ອົານີ້ກິນເບິ່ງ ບໍ່. ສະບາຍດີພີ່ນ້ອງ ມື້ນີ້ມາກິນອີ່ຫຍັງເກາະ? ເຂົ້າຊອຍ. ເຂົ້າຊອຍຈາກ ສປປ ລາວ. ເຂົ້າຊອຍວຽງຈັນ ກິນຈັ່ງໃດ ພາກິນແມ່. ໂອ້ຍເນາະ ເຫັນເຂົາກິນແລ້ວກໍຢາກກິນ ແລ້ວກໍກິນບໍ່ເປັນ. ເຫັນເຂົາກິນເປັນຕາແຊບນະ. ຊື້ມາໃຫ້ກິນແລ້ວກໍບໍ່ຮູ້ກິນອີກນີ້. ເອົາໃສ່ຈັ່ງຊີ້ ເອົາທຳໄມ ພັນທຳໄມ. ໂອ້ ນີ້ເດ້ ອັນແຜ່ນເຫັນເຂົາກິນເປັນຕາແຊບ ເປັນຕາແຊບ ມັນເປັນຈັ່ງຊີ້ເດ້ເນາະ. ແມ່ນ ແຜ່ນເຂົ້າຊອຍ. ແຜ່ນເຂົ້າຊອຍ. ນີ້ແຜ່ນເຂົ້າຊອຍ ແລ້ວກໍເສັ້ນເຂົ້າຊອຍ. ອັນນີ້ກໍນ້ຳແຈ່ວມັນ ແລ້ວກໍຕັກໃສ່. ເອີ້ນໜ້າເຂົ້າຊອຍ. ໝາກເຜັດ. ໂອ້ ຫອມຫຼາຍຕົວນີ້. ພັນກ່ອນ ແລ້ວຊິກິນ. ອັນນີ້ມາຈາກລາວໝົດແມ່ນບໍ່? ແມ່ນ. ຕຳເຜັດໃສ່ ຕຳເຜັດໃສ່. ມາລອງຈັ່ງຊີ້ບໍ່? ເຫັນເຂົາກິນຈັ່ງຊີ້ລະພີ່ນ້ອງເອີຍ ເຫັນຢູ່ໃນຄລິບ ຢູ່ໃນອັນ ເຂົາເຮັດຈັ່ງຊີ້ເນາະ. ເອົາມາ ໂອ້ຍ ເປີດເຄື່ອງນ້ຳ. ດຽວໆ ໂອ້ຍ ດຽວໆ ນີ້ເຂົາຈັ່ງຊີ້ແຫຼະທີ່ເຂົາກິນ. ເປັນຕາແຊບ ເປັນຕາແຊບ. ໂອ້ ຄຳໃຫຍ່ເດີ. ເປັນຈັ່ງໃດ? ເອົາເຜັດໃສ່ ຈັບຕົ້ນເລີຍ. ຜັກຕົວນີ້ ຜັກຫອມລາວ ຜັກສະຫຼັດ ເອົາຄືຜັກພັນຫັ້ນເນາະ. ແມ່ນ. ເປັນຈັ່ງໃດ ແຊບບໍ່? ແຊບ ແຊບ. ເອົາແມ່ ເອົາຄຳໃຫຍ່ໆ. ອັນນີ້ມັນນຸ້ມໆ ເນາະ ຄຳໃຫຍ່ ໆ ມັນອ່ອນ. ມັນນຸ້ມໆ ໜ້ອຍໆ ເຂົາເອີ້ນວ່າແຜ່ນອີ່ຫຍັງເກາະ? ເຂົ້າຊອຍ. ເປັນເຂົ້າຊອຍ. ແມ່ນ. ຕັກແຈ່ວໃສ່. ຈັກຫັກໝາກເຜັດໃສ່ກ່ອນ. ເຜັດຢູ່ເດີ. ເອົາໝາກເຜັດໃສ່ແບບນີ້ເລີຍເດີ ບັດນີ້ເດີ ໃສ່ແບບນີ້ເລີຍ. ແບບນັ້ນເລີຍບໍ່? ໂອ້ ມັນ ມາອີກຈັກຄຳ ເທື່ອແລກພີ່ນ້ອງເອີຍ ບໍ່ເຄີຍກິນຈັກເທື່ອ. ອັນນີ້ມື້ໜຶ່ງອັນເຫັນວ່າຢາກ ກໍເລີຍວ່າ ອຸ້ຍ ແສງຢາກກິນອັນນີ້ນະ. ເຫັນແຕ່ເພິ່ນກິນຢູ່ໃນ ເພິ່ນ ບອກກັບນ້ອງນ້ອຍຕະຫຼອດວ່າ ສູ ອັນນີ້ຄືອີ່ຫຍັງ ຄືເປັນຕາແຊບ ຄືຢາກກິນ. ເຂົາກໍເລີຍວ່າເຂົ້າຊອຍ. ມື້ນີ້ເຂົາໄປລາວມາ ເຂົາເລີຍຊື້ມາຝາກ. ວ່າເອື້ອຍບໍ່ເຄີຍກິນຈັກເທື່ອ. ເອົາ ມັນເສັ້ນເປັນຫຍັງ ນຸ້ມໆ ເນາະ. ແຈ່ວກໍຈະອອກແບບມັນໆ ໝູສັບ. ມັນກໍຈະມີກິ່ນຂອງຖົ່ວເນົ່າ. ແມ່ນ. ໝາກເຜັດກໍເອົາມາແຕ່ລາວ. ແຊບບໍ່? ອັນນີ້ນະມັນນຸ້ມອະ. ນີ້ແຕ່ຊື້ອັນນີ້ແຫຼະມາຕອນນະ ເງິນໝົດກ່ອນ. ບໍ່ຊັ້ນກໍຈະໄດ້ມີຟອງມາຢູ່. ຍັງມີຟອງບໍ່ມີ. ເອົາໃສ່ໂລດ. ຊ່ຳນີ້ກໍພໍແລ້ວ ຊື້ຫຼາຍມັນເປືອງເງິນ. ເອົາຄຳໃຫຍ່ໆ. ເສຍດາຍໝາກເຜັດມັນບໍ່ເປັນສີຂຽວເອີຍ. ໂອ້ ຄຳໃຫຍ່ຊັ້ນເດີແດງ. ເອົາໂລດ ຄຳນ້ອຍພຸ້ນນະ ບໍ່ແຊບ. ໃສ່ຊີ້ເລີຍເນາະ. ໄດ້ອີກບໍ່? ຄຳໃຫຍ່ໆ ເລີຍ. ເທື່ອແລກ ເທື່ອແລກ ແຊບ ແຊບ ແຊບ. ບໍ່ເຄີຍຮູ້ ຈັກໄປຢູ່ຈັ່ງໃດມາ ບໍ່ຮູ້ຈັກຮອດເຂົ້າຊອຍ. ຢູ່ໂຄກແມ່ນບໍ່? ເປັນໄງ? ໜ່ວຍໃຫຍ່ຫະ. ເຫັນແລ້ວຢາກກິນແລ້ວຫວາ? ມາຊີມບໍ່ນ້ອຍ. ເອົາ ເປັນຈັ່ງໃດ ແຊບບໍ່? ແຊບ. ຝັ່ງໄທອາດຈະບໍ່ມີເນາະ ແຕ່ວ່າຝັ່ງລາວມີ. ແມ່ນ. ບໍ່ເຄີຍເຫັນຈັກເທື່ອ. ຢູ່ລາວເດີພີ່ນ້ອງເດີ. ບໍ່ ຢູ່ໄທບໍ່ມີແມ່ນບໍ່? ແມ່ນ ບໍ່ຄ່ອຍເຫັນ. ກໍມີແຕ່ເຫັນເຂົາກິນ ກໍເລີຍແບບ ໂອ້ຍ ຢາກກິນ. ແຊບ ແຊບ ແຊບ. ມື້ໜ້າເອົາເງິນມາເດີ. ອ້າວ ບໍ່ໄດ້ຊື້ມາຝາກຫວາ? ບໍ່ແລ້ວ. ໂອ້ຍ ຊື້ເອົາມາໃຫ້ເນາະ ຂອງຕ້ອນເນາະ. ບໍ່ໄດ້ຝາກຊື້ເລີຍຫວາ? ເອົາ ກໍຊື້ເອົາມາໃຫ້ ແລ້ວກໍເອົາເງິນມາຕ່າງຫາກຕົວະ. ຊື້ໃຫ້ກ່ອນຊັ້ນເດ. ໂອ້ຍ ຕາຍແລ້ວ ຄິດວ່າຊື້ ອັນນີ້ກໍຊື້ມາ 40 ພັນ ເຈົ້າກໍຕ້ອງໃຫ້ເຮົາປະມານ 60 ພັນ ໃຫ້ເຮົາ 100 ໜຶ່ງ ເພາະວ່າຄ່າຫິ້ວຫັ້ນ 20 ພັນກີບ. ໂອ້ຍ ມັນກໍຕ້ອງມີຄ່າຫິ້ວເດ້. ເທື່ອໜ້າກໍເມືອກໍເມືອຊື່ໆເດີ ບໍ່ຕ້ອງຊື້ຫຍັງມາກໍໄດ້ດອກຊັ້ນນະ. ເອົາຄ່າຫິ້ວເດ້. ຄ່າຫິ້ວເດ້ຫວາ? ແລະຄ່າລົດເມ. ຂໍອີກຈັກຄຳໄດ້ບໍ່? ເອົາເລີຍ ເອົາເລີຍ. ອີກຈັກຄຳເດີ. ເອົາຄຳໃຫຍ່ໆ ເອົາໃສ່ຫຼາຍໆນີ້. ເທື່ອແລກ ເທື່ອແລກ. ໂອ້ຍ ເອົາເຂົ້າຊອຍໃສ່ອີກແດ່. ພໍແລ້ວ. ພິກຊິກັດເອົາ. ເອົາ. ອອບກັດໝາກພິກໃສ່. ເຜັດ ງຸ້ມເລີຍ. ແຊບ. ຢ່າລືມເດີ້ເງິນ. ບໍ່ຊິໃຫ້ດອກ ກິນກ່ອນ. ພີ່ນ້ອງ ຜູ້ໃດຢາກກໍໄປຫາກິນຢູ່ລາວເນາະ ນ້ອຍເນາະ. ແມ່ນ. ແຊບ.